ତମେ କୁହ। ପାୟଲ। ଟୁକେଲ୍ ମାନେ ଫେର୍ କେନ୍ ପସନ୍ଦ ନାଇଁ ଲାଗେ? ପାୟଲ। ରିଜନ୍? ଏନ୍ତି ତ। ହେନ୍ତା କିଛି ଚାଲିଛି କି? ନାଇଁ। ନାଇଁ ତ। ତମେ? ନାଇଁ ନା, ହେନ୍ତା କିଛି ନାଇଁ ନା। ହଉ ଚલો, thank you ଭାଇ। ଟୁକେଲ୍ ମାନଙ୍କ ଭିତରେ କେନ୍ ଆପଣଙ୍କୁ ପସନ୍ଦ ନାଇଁ ଲାଗେ? ଟୁକେଲ୍ ମାନଙ୍କ ନାଁ ଭିତରେ କେନ୍ ନାଁ ଆପଣଙ୍କୁ ପସନ୍ଦ ନାଇଁ ଲାଗେ? ଟୁକେଲ୍ ମାନଙ୍କର ଭିତରେ ଗୋଲ୍ଡି। ଗୋଲ୍ଡି ପସନ୍ଦ ନାଇଁ ଲାଗେ? ନାଇଁ ଲାଗେ। ତା ତମକୁ? ମତେ ମୁନି। ମୁନି, ରିଜନ୍? ଏନ୍ତି ପର୍ସନାଲ ରିଜନ୍ ଗୋଟେ ଅଛି ଆର୍। ନା ତମକୁ? ଆସୁନ୍ ଆଗେ ଟିକେ ଆସ। ତମକେ କେନ୍ ନା ପସନ୍ଦ ନାଇଁ ଲାଗେ ଟୁକେଲ୍ ମାନଙ୍କ ଭିତରେ? ମତେ ପସନ୍ଦ ଲାଗେ ମନୀଷା। ମନୀଷା। ଏନ୍ତି ଗୋଟେ ପର୍ସନାଲ ରିଜନ୍ ଅଛି। ରିଜନ୍ କହିପାରିବେ କି? ନାଇଁ। ଏନ୍ତି କିଛି ଭାବି ପାର। ଭାଇ, ତୁମର ନାଁ କାଣା? ଆରିଆନ। ଆରିଆନ। କେନ୍ କ୍ଲାସ୍ ପଢୁଛ? 2। 2 କ୍ଲାସ୍‌ରେ ପଢୁଛ। ଟୁକେଲ୍ ମାନଙ୍କର ନାଁ ଭିତରେ କେନ୍ ନାଁ ଭଲ୍ ନାଇଁ ଲାଗେ ତମକେ? ଟୁକେଲ୍ ମାନଙ୍କର କେନ୍ ନାଁ ଭଲ୍ ନାଇଁ ଲାଗେ, କହ। ଅଲିଭା। କାଣା? ଅଲିଭା। ଅଲିଭା। ଭାଇ, ଶୁନୁଛ ବେଲେ ପ୍ଲିଜ୍ ନାଁ ଚେଞ୍ଜ କରିଦିଅ। ଅଲିଭା। କାଁ ଯେ? ଏନ୍ତି। ଏନ୍ତି ସ୍କୁଲରେ ମାରସି କି? ନାଇଁ ମାରେ ତ? ହଁ।